ดย่างก้าวมาเลยอ๋อหน้าบ่อหน้าบ่อถ้าเสร็จแล้วมันไม่มีลุยตะมี้อยู่งาแม่เจ้าล่ะบ่พี่ลูกฉันน่ะมีงาเนี่ยมากวดดิเลยอ๋อฉันน่ะด้วยอ่ะบ่าเอ๊ะป้องไล่ดอซี้ซี้อ่ะพ่อลองอ๋อโอ้กูชิบ้าเหมียวลองไปยั่วดีโอเดลองอ๋อเออกูชิเนี่ยอ๋องชิเนี่ยอ่ะเกาหลีอ่ะมีงาเนี่ยมีตะมี้ลองกูว่าซินซ้าเนี่ยกูรู้เผ่อดิชวากระไถกวยมาง้ามะโลอ๋อว่าบ่ารู้บ่รู้มีชู่มะโลโนวินซ้าเนี่ยตึกซ้าตะมี้มาละมาเนี่ยบ่ห่าวกว่ากูป่วยจี้มะโลลูกเปล่าบ่ารู้ป่วยจี้มะโลทีโลกะตะมี้อ่ะลายาที่กระไถจ้ะတော့บ่ได้ซะတော့ป่วยดิษัตติอ่ะอกုံลงป๊วยจ้ะတော့โหบ่ได้ซะတော့ป่วยง้าหลุงง้าญาดิอพั่วถ่าถองจี้ดาครับป่วยง้าหลุแลเนโดดค้าดาบ่เต็ง40ล่ะเอ้บ่ตะมี้บ่เอ้ยอะกูโลบ่รู้စန္ဒလာယာသည်စီစဉ်လေးတွေကိုတလာပြီးတလာပြည့်တက်တွေကြီးရှုနိုင်အောင်စဉ်ဆက်မပြတ်စီစဉ်တင်ဆက်ပေးတဲ့လေးလေးဦးစားကနာအော်မီသည်စပင်းတန်တန်နဲ့ဟုတ်တယ်ဗျာညတော့ရမုတ်ပြီးတော့နာရီမုံလို့လေစပင်းမရှိပါအော်လေးလေးဦးစားကနာဟုတ်ကဲ့မမမီသည်ပြီးတော့ပို့လို့အလှဖန်တီးပေးတဲ့ရွှေပတိကြော်ကြော်လင်းဟုတ်ကဲ့အော်ငါအကိုကြီးတွေဟုတ်ကဲ့ငါမိုင်အကိုတွေငါမိုင်အကိုတွေကင်မရာမင်းများနဲ့အတူပို့လို့အားလုံးကိုညီပန့်ပိုးပေးတဲ့ကျေးဇူးတင်ထိုက်သူများအားလုံးကိုပိုလို့ခွင့်ရဆင်မြင့်မော်ကဂါရဝပြုပါရစေ။ကျေးဇူးတင်ပါတယ်။ပါတယ်ခေါဗျာ။ဒါကြောင့်လည်းမြင်္ဂလာပါအလင်္ကာဘွက်ကကျေးဇူးတင်တဲ့သူအားလုံးကိုကျေးဇူးတင်ပါတယ်ခင်ဗျာ။ဟုတ်ပါပါခင်ဗျာ။ဟုတ်ကဲ့။ပိုလို့ပါဖြစ်ဖြစ်အခုလိုစီစဉ်လေးတွေကိုစီစဉ်တင်ဆက်ခြင်းအပြင်အနုပညာညီကောင်မောင်တို့မတွေအားလုံးစုစုစည်းစည်းညီညီညွတ်ညွတ်နဲ့စီစီလုံးလုံးတွေဖြစ်သွားတယ်မဟုတ်လားရှင်။မှန်ပါပါခင်ဗျာ။ဒါကြောင့်လည်းဒီလိုရက်တည်နိုင်ရတာပေါ့။ဟုတ်ကဲ့ပါ။ဟုတ်ကဲ့ပါ။ဟုတ်ကဲ့ဟုတ်ကဲ့ဟုတ်ကဲ့။အဲ့ဒါကြောင့်နောက်ထပ်မြမအမှုပညာတွေကိုလည်းဆက်လက်ပြီးတော့ဖော်ထုတ်တင်ဆက်နိုင်ပါစေလို့ဆုမွန်ကောင်းတွေတောင်းပါတယ်။မှန်ပါဗျာ။မေတ္တာပို့မှမေတ္တာဆိုတာရတာဗျာ။ဟုတ်ကဲ့ဗျာ။မမမမ။ဘောင်းသွားမျိုးပေါင်းသမီးတောင်းဝင်ကျွန်တော်တို့ကြည်ရမှာဗျာ။ဟုတ်ကဲ့ဟုတ်လား။ဟုတ်ကဲ့ပေါ့။အခုတော့ကထိန်ပွဲတော်ကြီးမှပျော့ပျော့ပပနဲ့အောင်မြင်မှုတွေနဲ့အတူရှေ့သို့ခြိတက်နိုင်ဖို့အတွက်ကထိန်ပွဲဆိုတဲ့သချင်းလေးနဲ့အတူပြိတ္တများအားလုံးခုလိုလေးနှုတ်ဆက်ပြရသေးလားရှင်။ကဲလို့ပြရပါလေ။ကြားပါရစေဗျာ။夢已夢已呀地飛沙婆婆東川水為可萬我夢見特給聖你心若無故有地滿牛丹啊路人搖心各聽為見離啦夢已夢已呀地飛沙婆婆東川水為可萬我夢見特給聖你心若無故有地滿牛丹啊路人搖心各聽為見離啦ဝဲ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 စား
Hey.